ဢႃႈ ႁၢင်ႈဢွၵ်ႇမူတ်းဢႃႈ။ ႁၢင်ႈသဵင် ဢွၵ်ႇသဵင် မိူဝ်ႈပႆႇဢွၵ်ႇသဵင်ၼႆႉ ဢွၵ်ႇသဵင်ဢႃႈ။ ဢွၵ်ႇသဵင်။ လုၵ်ႉတီႈလႂ်မႃး လုၵ်ႉတီႈၽိတ်ႈတီႈၶိူဝ်းမႃး လုၵ်ႉတီႈၼွင်ႉမႃး လုၵ်ႉတီႈလႂ်မႃး ဢွၵ်ႇၵၼ်ၵၼ်သဵင် ဢွၵ်ႇမူတ်းဢႃႈ။ ႁၢင်ႈဢွၵ်ႇ ႁၢင်ႈဢွၵ်ႇ ႁၢင်ႈဢွၵ်ႇ။ ဝႃႈသၢၵ်ႈၽၢၼ်ႇသၢင်း မူတ်းယဝ်ႉၼႃႇ၊ ပဵၼ်ၽိတ်းပဵၼ်ၽႆးလၢႆလၢႆၼႃႇ၊ ပဵၼ်ၽွၵ်ႇပဵၼ်လၢပ်ႇၼႃႇ၊ ပဵၼ်ၽႆးပၢၵ်ႇမူၵ်းႁဵင်မူၵ်းၼႃႇ။ ယူႇၼႂ်းတူဝ်ၼႂ်းၶိင်းၵေႃႈ ပဵၼ်လုၵ်ႈပုၼ်ႈလုၵ်ႈယႃႈၼႃႇ၊ ၸၢႆးၶျွတ်ႉၼႆႉ ပဵၼ်လုၵ်ႈၽြႃးတြႃးသင်ႇၶႃႇ လုၵ်ႈသြႃႇသမႃးၼႃႇ၊ ဢမ်ႇပၼ်သူယူႇၼႃႇ၊ ဢွၵ်ႇသဵင်။ ႁၢင်ႈဢွၵ်ႇသဵင်၊ ႁၢင်ႈဢွၵ်ႇသဵင်၊ ႁၢင်ႈဢွၵ်ႇသဵင်။ ဢွၵ်ႇသဵင်။ ဢူင်း တမ်ႇပုထေႇ ဢတ္တဝိၺ်ႇၸ တေႃးတသၸ်ႉၸ ၸၵေႇ ပၺ်ႇၸ သတ်ႉထ သႁသႃႇၼိ ၼမႃႇမိ သီႇလၸမႁံ တေႇသံ ထမ်ႇမေႇၸ သင်ႇၶေႇၸ ဢတ္တၼေၼ ၼမႃႇမိႁံ ၼမေႇ ၵလႃႇၼုၽႃႇဝေႇၼ ႁေတုဝႃႇ သတု ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼသ်သန္တု ဢတေႇတတေႃး။ ဢွၵ်ႇမႃးမူတ်းဢႃႈ။ ပဵၼ်ၽိုၼ်းပဵၼ်ၽႆး ပဵၼ်ႁွၵ်ႇပဵၼ်လၢပ်ႇမႃးၼၼ်ႉ တိတ်ႉထိမိတ်ႉသႃႇ တင်းမူတ်းတင်းသဵင်ႈ လုၵ်ႉတၢင်းၼႂ်မႃး မိူဝ်ႈလႂ်လႂ် လိူတ်ႈဢွၵ်ႇတၢင်းၼႃႈ လုၵ်ႉတၢင်းၼႂ်မႃး လႆႈၵၢပ်ႈၵၼ်တင်းသဵင်ႈသဵင်ႈ ယႃႇၼွင်ႉသဵင်ႈသဵင်ႈ။ ဢမိင်ႉတေႃႇၽြႃး ဢမိင်ႉတေႃႇတြႃး ဢမိင်ႉတေႃႇသင်ႇၶႃႇ ဢမိင်ႉတေႃႇသြႃႇသမႃး ဢမိင်ႉတေႃႇၶူးဝႃးၸၢၼ်ႇ တင်းမူတ်းတင်းသဵင်ႈ။ သင်ႇယုၵ်ႉမႃးတေလႆႈယုၵ်ႉ သင်ႇယၢႆႉမႃးတေလႆႈယၢႆႉ သင်ႇၶၢႆႉမႃးတေလႆႈၶၢႆႉ သင်ႇထွႆမႃးတေလႆႈထွၼ်။ ဢွၵ်ႇသဵင်ႈသဵင်ႈ ၵဝ်ၶၢၼ်မႂ်းမူတ်းဢႃႈ။ မႂ်းပဵၼ်ၽီသင်ယူႇၼႃႇ တူဝ်ၼႆႉ ၶိင်းၵူၼ်းၵေႃႉၼႆႉ ၵဝ်ၶၢၼ်မႂ်းမူတ်းဢႃႈၼႃႇ။ ၵဝ်ဝႃႈ မႂ်းသူင်ႇတူဝ် ထူင်မိူင်းငရၢႆး မၼ်းမူတ်းဢႃႈၼႃႇ ၵမ်းၼႃႇ။ ပဵၼ်ၽီၵေႃႈ တူၵ်းငရၢႆး ပဵၼ်ၵူၼ်းၵေႃႈ တူၵ်းငရၢႆးၼႃႇ ပေႃးဝႃႈယၢပ်ႇၼႃႇ။ ယႃႇဝႃႈယၢပ်ႇၼႃႇ ဢွၵ်ႇမႃးမူတ်းဢႃႈၼႃႇ ဢွၵ်ႇသဵင်ႈသဵင်ႈ မိူဝ်ႈလဵဝ်ၼႃႇ ၵမ်းလဵဝ်။ ၵဵပ်းၼႂ်းၸိူဝ်းၼႃႇ တူဝ်ၼႂ်းၶိင်း တူဝ်ၶဝ်လၢင်းႁဝ်းၼႃႇ ဢွၵ်ႇသဵင်ႈသဵင်ႈ။ ဢွၵ်ႇဢႃႈ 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 ဢွၵ်ႇဢႃႈ။ တၢင်းပၢႆမိုဝ်းၵေႃႈ ဢွၵ်ႇဢႃႈ တၢင်းပၢႆမိုဝ်းၵေႃႈ ဢွၵ်ႇဢႃႈ။ တၢင်းပၢႆမိုဝ်းၵေႃႈဢွၵ်ႇ တၢင်းပၢႆမိုဝ်းၵေႃႈဢွၵ်ႇ။ ၼင်ႈသိုဝ်ႈသိုဝ်ႈ ၼင်ႈသိုဝ်ႈသိုဝ်ႈ။ ၼင်ႈၶိုၼ်းသိုဝ်ႈသိုဝ်ႈ။ ဢွၵ်ႇသဵင်ႈသဵင်ႈ ပၢႆမိုဝ်းမႂ်းၵေႃႈဢွၵ်ႇဢႃႈ။ ဢွၵ်ႇသဵင်ႈသဵင်ႈ ဢွၵ်ႇသဵင်ႈသဵင်ႈ ယႃႇဝႃႈယၢပ်ႇၼႃႇ။ ဢူင်း ၽဝတု သပ်ႉပမင်ႇၵလံ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်တု တေႇ။ ဢူင်း ၽဝတု သပ်ႉပမင်ႇၵလံ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပပုတ်ႉထႃႇၼု သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်တု တေႇ။ ဢွၵ်ႇဢႃႈ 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 ဢဝ်တူဝ်ၶဝ်ႈလၢင်းၶိုၼ်း လီၶိုၼ်းၼႃႇ။ ပေႃးသႃႇပွႆႇဢႃႈ ဢွၵ်ႇၵႂႃႇမႃး ပွႆႇဢႃႈ ပွႆႇဢႃႈ ပေႃးသႃႇပွႆႇဢႃႈ ဢေႃႈ။ မိူဝ်ႈတီႈယူႇတီႈသဝ်း သူင်ႇၽၢႆႇမၼ်းၼႆႉ ယႃႇပေသမ်ႉပႃႇသမ်ႉၵမ် ယႃႇပေၵေႃႇပဵၼ်ၵေႃႇဝူတ်ႈၵေႃႇၵၢမ်ႇၼေႃႈ။ တူဝ်လႂ်တူၵ်းၼရူၵ်ႈ တူဝ်လႂ်တူၵ်းငရၢႆးၼေႃႈ။ သူပဵၼ်ၽီပဵၼ်သဵင်ၵေႃႈယဝ်ႉၼေႃႈ ဢွၵ်ႇၵႂႃႇ ဢွၵ်ႇပၢႆႈၼေႃႈ ဢွၵ်ႇပၢႆႈ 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 ဢွၵ်ႇပၢႆႈႁႂ်ႈမူတ်းၼေႃႈ။ မႂ်းဝႃႈပဵၼ်ၽီၸဝ်ႈတီႈၸဝ်ႈလႅၼ် မႂ်းဝႃႈပဵၼ်ၽီပႃႇၽီၶဝ် မႂ်းဝႃႈပဵၼ်ၽီမႆႉၽီတွၵ်ႇ မႂ်းဝႃႈပဵၼ်ၽီႁူၺ်ႈၽီလွႆ မႂ်းဝႃႈပဵၼ်ၽီၼမ်ႉၽီၼွင်ၼေႃႈ မႂ်းဝႃႈပဵၼ်ၽီႁူင်ၽီမၢၼ်း ဢွၵ်ႇပၢႆႈႁႂ်ႈမူတ်းၼေႃႈ။ ဢွၵ်ႇပၢႆႈႁႂ်ႈမူတ်းၼႃႇ သွၼ်ႉၼႃႇ တူဝ်ဢၢႆႈသွၼ်ႉၼႆႉ ပဵၼ်လုၵ်ႈႁဝ်းလၢင်းႁဝ်းၼႃႇ ဢွၵ်ႇပၢႆႈႁႂ်ႈမူတ်း။ ႁဝ်းဢႃႈ ႁဝ်းဢွၵ်ႇပၢႆႈဢႃႈ ႁဝ်းဢွၵ်ႇပၢႆႈႁႂ်ႈမူတ်းမူတ်းၼေႃႈ။ ၼိူဝ်ႉလၢင်ႉၼႂ်းၵႆ မႆႈႁႂ်ႈၵိူတ်ႇ မႆႈႁႂ်ႈၶၢင်ႉတီႈလႂ်။ ၶႂၢမ်းသင်ႇၶူးဝႃးဢႃႇၸၢၼ်ႇၼေႃႈ ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈၼႃႇ တီႈဝႃႈ ဝုတ်ႉတိဝႃႇလႃႇ မီးယူႇၼိူဝ်ႁူဝ်ၼႃႇ ၼႃႇ မီးယူႇၼိူဝ်ႁူဝ်သူၶဝ်ဢႃႈ။ ဢွၵ်ႇမႃး ဢွၵ်ႇပၢႆႈႁႂ်ႈမူတ်းၼႃႇ။ တဵမ်လႆႈ ႁဝ်းတူၺ်းၶဝ်ၼႆႉ တဵမ်လႆႈ ဢဝ်ပၼ်ဢူဝ်းပၼ်ႁၢၵ်ႈ တဵမ်လႆႈ ပၼ်လိူတ်ႈပၼ်မႆႈ တဵမ်လႆႈ ပၼ်ၶႅပ်းပၼ်ၼၢဝ်ၼႃႇ။ ဢူင်း ၽဝတု သပ်ႉပမင်ႇၵလံ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပပုတ်ႉထႃႇၼု သပ်ႉပထမ်ႇမႃႇၼု သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်တု တေႇ။ သႃႇသၼ်ႇ သပ်ႉပတုၵ်ႉၶ သပ်ႉပၽယ သပ်ႉပရေႃးၵ သပ်ႉပဢၼ်ႇတရႃႇယ ဝိၼသ်သန္တု သႂႃႇႁႃႇ။ ႁၢႆသႃႇ ႁၢႆၶႅၼ်း သႃႇၶႅၼ်း ႁၢႆသႃႇ ၶႅၼ်း သႃႇၶႅၼ်း။ ယုၵ်ႉမိုဝ်းဝႆႉၼႂ်းၵမ်း ယုၵ်ႉမိုဝ်းဝႆႉၼႂ်းၵမ်း တေပၼ်ၵုသူဝ်ႇ။ ၵဵဝ်ႇၽီၼႃႇ တူဝ်ၼႃႈၶိင်းၵေႃႈ ပဵၼ်ၸၢႆးသွၼ်ႉၼႃႇ တေမႃးပၼ်ၵုသူဝ်ႇ ႁႂ်ႈၶဝ်လႆႈၵႂႃႇၽုတ်းၵႂႃႇၵိူတ်ႇၵႂႃႇတေၼႃႇ။ မိူဝ်ႈပဵၼ်ၽီႁူင်ၽီလိပ်းၵေႃႈ ၵႂႃႇၽုတ်းၵႂႃႇၵိူတ်ႇၵႂႃႇတေ ယႃႇႁႂ်ႈမႃးယူႇၼႃႇ တူဝ်ၼႃႈၶိင်းၸၢႆးသွၼ်ႉၼႃႇ ပဵၼ်လုၵ်ႈယႃႁဝ်းၼႃႇ ဢွၵ်ႇၵႂႃႇသဵင်ႈသဵင်ႈမႃးမူတ်းၼႃႇ ဢွၵ်ႇၵႂႃႇသဵင်ႈမႃးမူတ်း။ ဢူင်း သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ၽူႇတႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉတၽႃႇဝ ပရိယႃႇပၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်သႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်တု ဢပျႃႇပၸ်ႉၸႃႇ ႁူၼ်တု ဢၼီႇၶႃႇ ႁူၼ်တု သုၶီ ဢတ်ႉတႃႇၼင်ႇ ပရိႁႃရၼ်တု တုၵ်ႉၶႃႇ မုၼ်ႇၸၼ်တု ယထႃႇရထ သမ်ႇပတိ တေႃးမ ဝိၵသၼ်တု ၵမ်ႇမသၵႃႇ။ ၵုသူဝ်ႇဢၵျူဝ်းမျႃႉ မျႃႉ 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 ၽီသၢင်သတ်းၵူၼ်းတင်းသဵင်ႈ လႆႈၵုသူဝ်ႇယဝ်ႉ။ ပၼ်ၵုသူဝ်ႇသူၶဝ်ယဝ်ႉၼႃႇ ယႃႇပေမႃးၵေႃႇဝူတ်ႈၵေႃႇၵၢမ်ႇ ယႃႇပေမႃးသၢင်ႈမၢပ်ႇသၢင်ႈဝဵၼ်းသၢင်ႈၵၢမ်ႇၼေႃႈ။ ဢွၵ်ႇဢႃႈ မႂ်းဢွၵ်ႇမိူဝ်း ဢွၵ်ႇမိူဝ်း မႂ်းဢွၵ်ႇဢႃႈ။ သူပဵၼ်တူဝ်ၽီသူၼႃႇ ဢွၵ်ႇၵႂႃႇ။ ၸၢႆးၶျွၼ်ႉၼႆႉ ပဵၼ်လုၵ်ႈႁဝ်းလၢင်းႁဝ်းၼႆႉ သူဢမ်ႇၽၢမ်ႇပၼ်သူ ဢွၵ်ႇၵႂႃႇမႃး ဢွၵ်ႇပႆ။ ဢွၵ်ႇပႆ ဢွၵ်ႇပႆ ဢွၵ်ႇပႆ။ ၶျွၼ်ႉၼႃႇ ၶိုၼ်းလီၶိုၼ်းမိူၼ်လိူမ်းၼေႃႈ။ ဢွၵ်ႇပႆ ဢွၵ်ႇပႆ ဢွၵ်ႇပႆ။ တဝ်ႈတူဝ် တဝ်ႈတူဝ်မၼ်းၼႃႇ။ ႁႃး ပေႃးတူဝ် သႃႇထုဢႃႈ သႃႇထုဢႃႈ သႃႇထုလူင်းလႄႈမႃး ပေႃးတူဝ်ၵေႃႈ ၵမ်းၼႆႉ မၼ်းတေလိူတ်ႇၼႆႉ တေဢွၵ်ႇဢႃႈ တေဢွၵ်ႇဢႃႈ ၵမ်းၼႆႉ ၵမ်းၵေႃႈ ၵိၼ်ၼမ်ႉမူတ်းၼႃႇ ၼူၵ်ႉတႆႇဢၢင်းၼႃႇ လွင်ႈမႅၼ်ႈမႅၼ်ႈ ၼူၵ်ႉတႆႇဢၢင်းၼႃႇ။ ၼူၵ်ႉတႆႇဢၢင်းၼႆႉ လၢင်ႉပႃးထႅင်ႈၵမ်းမူတ်းၼႃႇ။ ၸၢႆး ဢၢႆႈမွၼ်း ဢၢႆႈၼၼ်ႉၵေႃႈ ဢၢႆႈၼၼ်ႉ လႆႈႁၢႆယဝ်ႉ။ ဢၢႆႈၶမ်းသူၺ်ႇၶႃႈ။ ဢၢႆႈၶမ်းသူၺ်ႇဢႃႈ ႁၢႆယဝ်ႉ။ ဢေႃႈ ဝူဝ်း ႁၢႆယဝ်ႉ။ ၶမ်းဝႃႈ ၶမ်းသိုၼ်းၼၼ်ႉ ၶဝ်ၵေႃႈ ပတ်ႉဝႆႉၼၼ်ႉ ႁၵ်ႉၼၼ်ႉ ပီႈတေပႆၶေႃးၼၼ်ႉ ႁၵ်ႉၼိူဝ်ၼႆႉၼႃႇ ႁၵ်ႉဝႃႈ ႁၵ်ႉၼႃႇ ဝႃႈဢူၼ် ၸၢင်ႈမႃးဝၢင်းတူဝ် ၼွၼ်းၼူၼ်ႉလူၺ်ႈ။ ၶဝ်ၵေႃႈ ဢမ်ႇပႆႇႁႂ်ႈမႃးၼူၼ်ႉ ထၢမ်ၵႂႃႇၵေႃႈ ဢမ်ႇတွပ်ႇမႃးၼႃႇ။ မၼ်းၼႆႉ ႁူႉတူဝ်ၼေႃႈ ၸွၼ်ႉ။ ႁူႉမူတ်းၼေႃႈ။ ပေႃးႁူႉမူတ်းၵေႃႈ ၼွၼ်းၽၵ်းၵၼ် ၶမ်ႈၼႆႉ ယႃႇပေၵိၼ်ၼိူဝ်ႉၼႃႇ ၶမ်ႈၼႆႉၼိူဝ်ႉ။ ၶမ်ႈၼႆႉ ႁၢမ်ႈၵိၼ်ၼိူဝ်ႉ။ ၽၵ်းၽွၼ်ႇၼႆႉၵေႃႈလႆႈ ၽၵ်းၽွၼ်ႇၵမ်းလဵဝ်ၵိၼ်ၵေႃႈလႆႈ။ ၵေႃႈၼႆလႄႈ တီႈႁဝ်းၸဵပ်းၶႅၼ်း။